ଇଏ ଯଦି ତୋର ସ୍ୱାମୀ ହେଇଥାନ୍ତା, ଶାଲୀ, 15 ବର୍ଷ ଭିତରେ 20ଟା ପିଲା ପାଇଥାନ୍ତୁ। କୁଆଡ଼େ ଗଲା ତୋର ପିଲା? ମୋ ସହିତ ଲୁଚି ଲୁଚି ଡାରେ ନାରେ ରାସଲୀଳା। ମାରିବି ତୋର। ହେଁ? ରାବଣର ଭଉଣୀ ଶୂର୍ପଣଖା କିରେ ତୁ? ହେଁ? ମୁଁ ତୋତେ ଭଲ ପାଉଥିଲି, ତୁ ମତେ ଭଲ ପାଉଥିଲୁ। ଦି ଜଣ ଖାଲି ତଣ୍ଟି ଚିପା ଚିପି। ଆରେ ଚିପା ଚିପି ହେବା। ହେଁ? ଛି ଛି ରେ ନିର୍ଲଜୀ ନାରୀ। ଆରେ ମନ ମଧ୍ୟେ ସ୍ୱାମୀ ବଳି ଟିକେ ନ କଲୁ ବିଚାରି। ଛି ଛି ରେ, ଛି ଛି ରେ ନିର୍ଲଜୀ ନାରୀ। ଆରେ କରିଥିଲି କେତେ ଆଶା, ଭାଙ୍ଗିଦେଲୁ ମୋର ଭରସା। ହେଁ, ଖାଇଲୁ ନନି ଖଣ ଖିରିସା, ଘିଚି ଖାଇଲୁ କେତେ ପଇସା। ହଇରେ, ଘିଚି ଖାଇ ମୋର୍ ଟଙ୍କା ସୁନାକେ ବରବାଦ କଲା ଇ ମେହେଜି। ହେଁ, ଇ କର୍ଣ୍ଣାଟ ରାଇଜର କେଡ଼େ ସୁନ୍ଦରୀ ସୁନ୍ଦରୀ ଟୁକେଲ ମାନେ ଥିଲେ। ମୁଇଁ ଘରୁ ବାହାରଲା ବେଲକେ, ହେଲୋ, ହାଏ, ବଲବନ୍ତ, ଆମେ ତମକେ ଭଲ ପାଏସୁଁ ହୋ ଧନ, ବିହା ହୁଅ। ଇ ଚୁହିନୀ କାଁ ମହିନୁ ଦେଲୁ ରେ ଡେଙ୍ଗୀ? ହେଁ, କାଏଁ? ହେଁ? ଯିଏ ଯାହା କହୁ ପଛେ, ଆଜି ଦେବି ତତେ ମାରି। ଛି ଛି ରେ, ଛି ଛି ରେ ନିର୍ଲଜୀ ନାରୀ। ଏ ଦଦା, ଇ ମେହେଜି, ଇ ପିଲା ଦିଟାକେ ବିଷ ଦେଇକରି ମାରୁଥିଲା। ମୁଇଁ କହେଲି ଯେ କାଁ ହେଲା ରେ ମେହେଜି? ମାରବାର ଲାଗି ତୁଇ ଯାଇଥିଲୁ? ଇତାକେ ତମେ ଦାସୀ ଭାବରେ ଗ୍ରହଣ କରିଥିଲ ଦଦା। ହଁ ଭାଇ। ତେଣୁ ଇ ଦାସୀର ଗଲାନେ ତମେ ଫାଶୀ ଲଗେଇ ଦିଅ। ଠିକ କହିଛୁ ଭାଇ। ପୁତ୍ର ସାରଙ୍ଗ ତରଙ୍ଗ, ଏ ଡାହାଣୀଟାକୁ ଅବିଳମ୍ବେ ଫାଶୀ ଦେଇଦିଅ। ମଲା ବେଲକେ କାଣା କହବାର ଅଛେ କହ ରେ ଡେଙ୍ଗୀ? କୁହ। କାଣା କହୁଥିଲେ, ହାଁ? ହରେ, ଭୁସ୍କୁ, ଫାଶୀ ଦେବୁ ମତେ, ହାଁ? ନିଶ୍ଚୟ। ତୁ ବଢିଆ ହେଲୁ ନା, ଜଲ ହାତୀ? ଏଇ! କେତେ କଥା କହୁଛୁ ଦେଖ ତ। ମୋର୍ ବଡ଼ ଦଦାକେ ଜଲ ହାତୀ ବୋଲୁଛୁ? ମୁଇଁ କାଣା ପରଲା ଗାଁର ପେନ୍ ଟାଙ୍କି ହେ? ହଁ। ହେଁ? ଏ ଦଦା, କୁହ। ଇ ମେହେଜିକେ ଆଗେ ଦିଅ ଉଚକି, ଆର୍ ତାର୍ ପଛେ ମକେ ଦିଅ କୋଚକି। ଏଇ। ଠିକ କହିଛୁ ଭାଇ। କାଁ ଠିକ କହୁଛୁ? ଇଟା ତ ଅସଲି ଖିଲାଡ଼ି ଦିଶୁଛେ, ଠୁଟି ବିଡ଼ି ବାକି କଥା ନାଇଁ କହ। ଦଦା। ହଏ ରେ ବୁଢ଼ୀ। ଗୁଟେ କଥା କହେମି, ସଭେ ଲୋକ୍ ନାର୍ ଦେଖୁଛ, ଜୁହାର କରୁଛେଁ, ଏନ୍ତା ମେହେଜି ଘରକେ ନି ଆନବ। ହଁ। ଘର ଭାଙ୍ଗୁଟେ, ପାଞ୍ଜି ଖଡ଼ି ଦେଖାବ, ମେଷ ବୃଷ ମିଥୁନ କର୍କଟ ସିଂହ କନ୍ୟା ତୁଳା ବିଛା ଧନୁ ମକର କୁମ୍ଭ ମୀନ ରାଜଜଟକ ପଡୁଛେ ବେଲେ ମେହେଜି ଆନ। ହେ ନଟବରକେ ଧରି ଆନ ଦଦା, ସବୁ କଥା ଜଣା ପଡ଼ବା। ହେତାର ଲାଗି ସବୁ ବର୍ବାଦ ହେଲି ମୁଇଁ। ଏ ନଟବର। ଶାରଦା। କୁହ। ସତ୍ୟ ଗଲେ ତ୍ରେତୟା, ତ୍ରେତୟା ଗଲେ ଦ୍ୱାପର, ଆର୍ ଦ୍ୱାପର ଗଲେ ପଡ଼ସି କଲି ଗୋ ମୋର ଭୁସ୍କା ଦଦା। ଏଥର ତୋର ପାଲି। ଦ୍ୱାପର ଗଲେ ପଡ଼ସି କେଁ କଲି ଗୋ। ପ୍ରସ୍ତୁତ ହେଇଯା। ଏବେ ପଡ଼ିଲା ମୋର୍ ପାଲି ଗୋ, ଦିଅ ଦିଅ ହୁଲହୁଲି। ଏବେ ପଡ଼ିଲା ମୋର୍ ପାଲି ଗୋ, ଦିଅ ଦିଅ ହୁଲହୁଲି। ମତେ କାଏଁ ଦଣ୍ଡ ଦେବାର ଅଛେ, ଦିଅ ଦାଦା। ତୋ ପାଇଁ ଉଚିତ ଦଣ୍ଡ ହେଉଛି, ସମସ୍ତ ରାଜକୀୟ ବସ୍ତ୍ର ଅଳଙ୍କାର ଖୋଲି ଭିକାରୀ ବେଶରେ ଚାଲିଯା ମୋ କର୍ଣ୍ଣାଟ ରାଜ୍ୟ ଛାଡ଼ି। ଏ ତମେ କି ଦଣ୍ଡ ଦେଲ ବଡ଼ ଭାଇ? ଏହା ହେଉଛି ତୋ ପାଇଁ ଉଚିତ ଦଣ୍ଡ। ନ ଜାଣି କଲି ମୁକୁଟ, ଆର୍ ରାଜ୍ୟରେ ହେବି ମୁଁ ବୋଲି ସମ୍ରାଟ। ଦଦା ଗୋ, ଏବେ ଦିଶୁ ନାହିଁ କିଛି ବାଟ, ଛାଡ଼ି ଦିଅ। ଏ ବୁଆ, ଛାଡ଼ି ଦିଅ ତମେ ମକେ ଗୋ, ଆର୍ ଧାଇଁ ପଲାମି ମୁଇଁ କଦଲି ମୁଡ଼ାକେ, ଚିନ୍ତା ମୁଡ଼ାକେ। ଏ ଭୁସ୍କା ଦଦା, କେନେ ପଲଉଛୁ ଗା? ସବୁଦିନ ତ ତୁଇ ମୁଇଁ ଗୁଏଲ ଲାଗଛୁ ରେ ବୁଢ଼ା। ଆଜ୍ କାଁ ହେଲା ଯେ ମତେ ତୁଇ ପାସରି ଦଉଛୁ? ଏ ମା, ରହ ଗୋ, ମେହେଜି ମାନେ କାଁ ଅଛ ବୋଲଛେ। ଗଲା ରାତିର୍ କଥା କାଣା କହେମି ରେ ମୋର୍ ମକର, ହେଇଥିଲା ଯେନ୍ ଘଟଣା। ଆର୍ ଫୁଟେ ପିଇଥିନି ବୋଲି ସହେଲି ମାରେକେ ଯାଇଥିତା ଇ ଜୀବନ। ଆର୍ ଗଲା ରାତି ଗଲା ରାତି ହେଲା ଝମେଲା, ଗଲା ରାତି ହେଲା ଝମେଲା। ଗଲା ରାତି ହେଲା ଝମେଲା, ମୋର୍ ଚେଲା, ଗଲା ରାତି ହେଲା ଝମେଲା। ମୋର୍ କିଛି ଭୁଲ ନାଇଁ, ମୋର୍ କିଛି ଦୋଷ ନାଇଁ, ମୋର୍ କିଛି ଭୁଲ ନାଇଁ, ମୋର୍ କିଛି ଦୋଷ ନାଇଁ। ଯାହା କଲା ନିଶା କଲା, ମୋର୍ ଚେଲା। ଗଲା ରାତି, ଓହୋ, ଗଲା ରାତି ହେଲା ଝମେଲା, ମୋର୍ ଚେଲା, ଗଲା ରାତି ହେଲା ଝମେଲା, ମୋର୍ ଚେଲା, ଗଲା ରାତି ହେଲା ଝମେଲା। ଆର୍ ପାଖର୍ ଘରେ ଶୁଇଥିଲା ତମର ବଡ଼କା ଭାଇ, ପାଞ୍ଚ ହାତିଆ ଠେଙ୍ଗା ଧରି ଆଇଲା ସୋଲା ଧାଇ। ଆର୍ ପାଖର୍ ଘରେ ଶୁଇଥିଲା ତମର ବଡ଼କା ଭାଇ, ପାଞ୍ଚ ହାତିଆ ଠେଙ୍ଗା ଧରି ଆଇଲା ସୋଲା ଧାଇ। ଆର୍ ଧର୍ଷକଲେ ମୋର୍ ଜୀବନ ବଚେଲା, ମୋର୍ ଚଚେଲା, ଗଲା ରାତି ହେଲା ଝମେଲା। ଗଲା ରାତି, ଓହୋ। ଗଲା ରାତି ହେଲା ଝମେଲା, ମୋର୍ ଚଚେଲା, ଗଲା ରାତି ହେଲା ଝମେଲା। ଚିରି ହେଲାନ। ଇମା, ଇଟା ଗୁଟେ କିଏ ବୋଲଛେ ଗୋ? ଏଟା ସେ ଆମର ଭାଞ୍ଜି। ଇ ବଡ଼ଖା ପିଲା ଲାଗି ଖଟି ହେଲାଟା ନା ଗୋ? ଇ ଟୁକିଲ ଦେଖ ତ, ନା ଗୋ ଭାଞ୍ଜି, ତମକେ ଜଙ୍ଗଲ ଭିତରେ ନରଦଉଥିଲି ଯେ, ହେଁ? ହେଦିନେ ଏବର କଥା ମନେ ପଡ଼ଲେ ଲାଜ ଲାଗ୍ସି ନା ଗୋ? ତମେ ମୋର୍ ଲାଗି ଖଟି ହେଇଥିଲେ ଇ ପିଲା କାକି ବୋଲିଥିତା ଯେ ନାଇଁ ହେଇଥିତା। ସାଖଣେ ଦେ ଗୋ କାକି ବୋଇଲେ ମନେ ହେଇଥିତା ରେ ପିଲା। ହାୟ ତୋର ବନ୍ଧନା ଲୁଗା ତୋର ଚିରି ହେଲାନ। ଚିଙ୍ଗିରି ଗିରି ଗିରି। ଯିମା।